ཤོག། གང་གིས་ཐུགས་རྗེས་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོའུ་ཏམ་དེ་ལ་ཕྱག་འཚལ་ལོ། ཚང་མ་ལ་ཇུ་ལེ། དེ་ནས་ཡང་དང་ནས་ཙོགས་ལ་དེ་ནས་ང་དང་ཡང་དེ་ནས་རྒྱལ་པོ་དྲི་མེད་ཀུན་ལྡན་ནི་རྣམ་ཐར་བོ་རྒྱུན་ཚུལ་དུ་ཞུས་ན་ལེ། དེ་ནས་མདང་ང་དང་ཅི་སོང་ཟེར་ན་ད་རྒྱལ་པོའི་དེ་ནས་ད་རང་རྒྱལ་པོ་དང་བཅས་པ་ཀུན་ལ་དེ་ནས་ད་ཆད་པ་ཧ་ལ་ལེ། ནོར་བུ་དགོས་འདོད་ཀུན་འབྱུང་པོ་སལ་ཁན་ནི་ཆད་པ་བཅད་ཅེས་མཛད། དེ་ནས་ཆད་པ་བཅད་ཅེས་ལ་དེ་ནས་འཁོར་དང་འབངས་འཁོར་གཡོག་ཚང་མས་དེ་ནས་ཅི་སོང་ཟེར་ན་ད་ཁ་ཅིག་གིས་མཇིང་པ་གཅོད་ཟེར། ཁ་ཅིག་གིས་མགོ་བཅད་དེ་མགོ་ཏོག་ཟེར། ཁ་ཅིག་གིས་པགས་པ་བཤུས་ཟེར། ཁ་ཅིག་གིས་དེ་ནས་མ་ནི་ཁོ་རང་རྐང་པ་ལག་པ་ཚང་མ་བཅག་སྟེ་བོར་ཟེར་ཏེ། ཁ་ཅིག་གིས་སོད་ཟེར། ཁ་ཅིག་གིས་དེ་ནས་མ་ནི་ཅི་ལོ་ད་ཐལ་བའི་ནང་སུབ་ཟེར། ད་མ་ནི་འདྲ་མི་འདྲ་མི་འདྲ་ཁ་ཅིག་གིས་སོད་ཟེར་ཏེ་ཐག་ཆད་པོ་དེ་ནས་སལ་ཅེས་ལ་ཆ་རང་མཉམ་པོ་དེ་ནས་རྒྱལ་པོ་ཡང་དེ་ནས་རྒྱལ་པོའི་སྲོག་པོ་སལ་ན་དེ་ནས་མ་ནི་མ་འགྲིག་ག་ནོག་ཞུས་ཏེ། དེ་ནས་ཡང་ཁོང་བློན་པོ་ཞིག་ཡང་དེ་ནས་དེ་བོ་མ་ནི་མ་འགྲིག་ག་ནོག་ངེད་ཅག་གོ་མ་ནི་ཐུགས་བསམ་སལ་ཟེར་ཏེ། དེ་ནས་ད་ཐུགས་བསམ་སལ་ཏེ་དེ་ནས་རྒྱལ་པོས་ཡང་ད་ཆད་པ་སལ་ཅེས་སི་ཕི་ཡ་དེ་ནས་རྒྱལ་པོ་གཅིག་པོ་བོད་དེ་ཁྱོད་རང་མཉམ་པོ་དེ་ནས་ཁོང་ངི་དེ་ནས་བཙུན་མོ་དང་སྲས་ཀུན་ནས་དེ་ནས་རྒྱལ་པོ་གཅིག་པོ་ཆ་མི་བཅུག། ང་ཞ་ཚང་མ་དེ་ནས་མཉམ་པོ་བོད་དགོས་ཟེར་ཞུ་རང་མཉམ་པོ་དེ་ནས་རྒྱལ་པོས་བཀའ་སལ་ཏེ་དེ་ནས་རྒྱལ་པོ་རང་མཉམ་པོ་དེ་ནས་ལྕམ་དང་སྲས་ཚང་མ་དེ་ནས་བོད་དེ་ཁྱོང་ཞུ་རང་མཉམ་པོ་དེ་ནས་ཚང་མ་ད་རྒྱལ་པོ་དང་སྲས་ཚང་མ་དེ་ནས་རྒྱལ་པོའི་ཕོ་བྲང་ངི་ནང་ང་དེ་ནས་བོད་དེ་ཁྱེར་ར་མཛད་ཀྱག་ཧ་ལ་ལེ། དེ་ནས་བོད་དེ་ཁྱེར་རང་མཉམ་པོ་དེ་ནས་རྒྱལ་པོའི་ཞལ་ན། དེ་ནས་རྒྱལ་པོའི་གཟུགས་སུ་རྒྱལ་ཀྱག། འོ་ན་ཁོ་རང་ཐམས་ཅད་ཁྲིད་ལ་ཤོག་གསུངས་པ་ཚང་མ་ཁྱོང་ཟེར་ཏེ་ཡིན་མོལ་རང་མཉམ་པོ་བློན་པོ་ཟླ་བ་བཟང་པོ་རྒྱལ་པོ་ཡབ་ཡུམ་རྣམས་གདན་དྲངས་ན། ཟླ་བ་བཟང་པོ་བློན་པོ་ཟེར་ཁན་ནི་རྒྱལ་པོ་ཡབ་ཡུམ་ཚང་མ་ནང་ང་ཁྲིད་དེ་ཁྱོང་ཀྱག། ཕོ་བྲང་ནང་དུ་བྱོན་ཏེ། རྒྱལ་པོ་དྲི་མེད་ཀུན་ལྡན་ཡབ་ཡུམ་སྲས་དང་བཅས་པ་ཡབ་རྒྱལ་པོ་ལ་ཕྱག་འཚལ་ནས་མདུན་དུ་འཁོད་པ་དང་། དེ་ནས་རྒྱལ་པོ་དྲི་མེད་ཀུན་ལྡན་དང་དེ་ནས་ཡུམ་དང་སྲས་ཚང་མ་དེ་ནས་རྒྱལ་པོ་ཕྱག་ཕུལ་ཏེ་དེ་ནས་རྒྱལ་པོའི་མདུན་ན་བཞུགས་ཀྱག། དེ་ནས་ཡབ་ཀྱིས་གསུངས་པ་དེ་ནས་ཨ་བ་ལེ་སི་ཟུག་མོལ་ལ་མཛད་ཀྱག། ཚེ་སྔོན་དགྲ་བོ་བུ་རུ་བརྫུས་ནས་ནི། ང་ཡི་ནོར་བུ་རིན་ཆེན་དགྲ་ལ་བྱིན། ང་ཡི་བང་མཛོད་རྣམས་ཀྱིས་སྟོངས་སུ་བཅུག། དགྲ་བོ་དགའ་ཞིང་རང་ཉིད་བརླག་པ་ཡི། བྱ་བ་མང་པོ་ཁྱོད་ཀྱིས་བྱས་པ་ལན། འདུན་མ་མང་པོ་ཁྱོད་ཀྱིས་བསྒྲུབས་པ་ལན། ཧ་ཅང་ཀེམ་ཀེམ་སྒྲ་སྒྲོགས་ཅེས་བྱ་བའི། བདུད་རྩི་ཆེན་པོ་དེ་ལ་ཁྱོད་རྒྱུགས་ལ། ལོ་ནི་12བར་དུ་དེ་རུ་སྡོད། ད་ལྟ་སོང་ལ་ཡུལ་འདིར་མ་སྡོད་ཅིག་ཅེས་གསུངས་པ། འོ་ད་ཚེ་སྔོན་ནི་དེ་ནས་དགྲ་བོ་བོ་དེ་ནས་ངའི་ཕྲུ་གུ་བརྫུས་ཏེ་སྐྱེས་ཏོག་ཟེར་ལེ། ངའི་ནོར་བུ་རིན་པོ་ཆེ་དེ་དེ་ནས་ངེ་རང་དགྲ་བོ་བཏང་། ང་ཡི་བང་མཛོད་ཚང་མ་དེ་ནས་མེད་ཁན་བཅོས། དེ་ནས་དགྲ་བོ་ངེ་རང་དགྲ་བོ་ཙོགས་ཡོངས་ཏེ་ད་ངའི་ནོར་དང་ནོར་བུ་དང་ལོངས་སྤྱོད་ཚང་མ་མེད་ཁན་བཅོས་པ་སང་ན་ད་ངེ་རང་ཧ་ལ་ལེ་བདུད་རྩི་ཆེན་པོ་ཧ་ཤང་ཀེམ་ཀེམ་སྒྲ་སྒྲོགས་ཞེས་བྱ་བའི་བདུད་རྩི་ཆེན་པོ་དེ་ལ་ཁྱོད་རྒྱུགས་ལ། འོ་ད་ཧ་ཅང་ཀེམ་ཀེམ་ཟེར་ཁན་ནི་དེ་ནས་བདུད་ཀྱི་རིགས་ལ་རི་ཞིག་གི་རྒྱག་པ་དེ་ན་དེ་ནས་གྲང་མོ་དེ་ནས་ཁོ་རང་ཅང་མེད་ཁན་དེ་ནས་དེ་ར་བདུད་དང་དེ་ནས་ཁོ་རང་ལྷ་འདྲེ་ལ་སོགས་པ་ད་འདྲ་མི་འདྲ་དེ་ནས་སྲིན་པོ་སྲིན་མོ་ཙོགས་མ་ནས་འཇིགས་འཇིགས་འཇིགས་སྣང་ཅན་ད་དེ་ཚོ་གི་རྒྱག་པ། ད་རེས་ངས་ལོ་14ཟེར་ཏེ་ད་ཡིན་ན་དེ་ནོར་དེ་ཞུས་ཏེ་རག་ལོ་12བར་དུ་དེ་རུ་འདུག་ཟེར་ཏེ་རྒྱལ་པོས་ཆད་པ་སལ་ཀྱག་ཧ་ལ་ལེ། ད་ཧ་ཤང་ཀེམ་ཀེམ་ཟེར་སའི་བདུད་དེ་རི་ཆེན་པོ་དེ་ལ་ཁྱོད་རང་དེ་ནས་ལོ་12འདུག། ད་ལྟ་སོང་ལ་ཡུལ་འདིར་མི་འདུག་ཅེས་དག་ས་རང་སོང་ཁྱེད་རང་ཡུལ་ལ་མ་འདུག་ཅེས་གསུངས་པ་དང་མཉམ་པོ་སྲས་ཀྱིས་ཞུས་པ་དེ་ནས་རྒྱལ་པོ་སི་ཨ་བ་ལེ་ཟུག་མོལ་ཀྱག། ལྷ་དབང་ཡབ་ཀྱིས་བདག་ལ་གསན་མཛོད་དང་། རྒྱལ་སྲིད་ཆོས་བཞིན་མི་སྐྱོང་རྒྱལ་པོའི་སྐྱོན། ཡབ་ཀྱིས་བདག་ལ་སྙིང་རྗེ་ཆུང་ལགས་ན། རིགས་ངན་གཤེད་མ་རྣམས་ཀྱི་ལག་ཏུ་གཏད། འོ་ད་ཨ་བ་ལེ་ང་ཉན་ན་མཛད། ཧ་ལ་ལེ། རྒྱལ་སྲིད་ཆོས་བཞིན་མ་སྐྱོང་རྒྱལ་པོའི་སྐྱོན། རྒྱལ་སྲིད་རང་ཆོས་བཞིན་དུ་མ་སྐྱོང་ན་དེ་ནི་རྒྱལ་པོའི་སྐྱོན་ཡིན་ནོག། ཡབ་ཀྱིས་བདག་ལ་སྙིང་རྗེ་ཆུང་ལགས་ཡ། ཨ་བ་ལེ་ང་སྙིང་རྗེ་ཆུང་སོང་སྟེ་ཡིན་ནོག། རིགས་ངན་གཤེད་མ་རྣམས་ཀྱི་ལག་ཏུ་གཏོང་། ང་རིགས་ངན་པ་ཧ་ལ་དེ་ནི་བདུད་ཚང་པའི་མདུན་ལ་རང་ལམ་བཅུག། ཡན་ལག་ཚིགས་བཞི་རུས་པའི་སྒོ་རྣམས་དུ། རྐང་པ་ལག་པ་ཚང་མ་དེ་ནས་བསྡམས་ཏེ་དེ་ནས་ང་ལག་མ་པོ་བསྟན། མགོ་ཚང་མ་རྒྱབ་རྒྱབ་རྡུང་བྱས། མགོ་ལུས་མེད་པ་ཚེར་མའི་ལྕགས་ཀྱིས་བྲབ། མགོ་དང་རྐང་པ་ཚང་མ་མེད་པ་ཚེར་མ་ཁྲོ་འཕངས། རྟ་མགོ་བཞིན་དུ་ཐག་པ་སྔ་ཕྱིར་བསྟན། རྟ་བསྡམས་མ་ཚོགས་པ་ཐག་པ་བསྡམས། དགྲ་བོ་བཞིན་དུ་གཤེད་མའི་ཚོགས་ཀྱིས་བསྐོར། ང་དགྲ་བོ་ཚོགས་ལ་དེ་ནས་ང་མི་རྡུང་མཁན་རྒྱབ་མཁན་ཚང་མ་ངའི་སྐོར་ལ་བསྐོར། དཔའ་བོའི་དྲི་བཞིན་ཚོགས་ཀྱི་ཁྲོམ་ལ་བསྟན། འོ་ད་ཅི་ག་ཚོགས་ལ་མི་ཚང་མའི་མདུན་ལ་དེ་ དེ་ནས་ང་ཁྱིམ་པ་མ་ཐུབ་ཐན་རི་མོ་བཞིན་དུ་གོས་མེད་གཅེར་བུར་བྱས། དེ་ནས་ང་གོས་ཟག་ཚང་མ་ཕུད་དེ་དེ་ནས་རྗེས་ཉལ་བཅོས། དད་ལྡན་བཞིན་དུ་ཉིན་མོ་བསྐོར་བ་བྱས། རྐུ་ནོར་བཞིན་དུ་མཚན་མོ་དོང་དུ་བཅུག་ཧ་ལ་ཉིན་ལ་དེ་ནས་ང་ཅི་ལོ་མི་ངན་པ་ཙོགས་བཅོས་ཏེ་དེ་ཚང་མ་སྐོར་ར་སྐོར་བཅུག་དེ་ནས་ནོར་རྐུ་མཁན་ཙོགས་ལ་དེ་ནས་མཚན་ལ་དེ་ནས་ང་དོང་ངི་ནང་བཅུག་ནགས་ཅན་བཞིན་དུ་མཚོན་གྱི་ཆར་པ་བབས། འོ་ད་དེ་ཚོ་བ་མཚོན་ཆ་དང་མདའ་དང་གྲི་དང་སོགས་པ་བརྒྱབ་སྟེ་དེ་ནས་ནགས་མང་པོ་བསྟན། བདག་གིས་མྱོང་བའི་སྡུག་བསྔལ་འདི་ལྟ་བུ། ང་དེ་ནས་ཐོབ་ཀ་ནས་སྡུག་བསྔལ་ཨི་ཙོགས་ནི་སེམས་ཅན་གཞན་གྱིས་མྱོང་བར་མ་གྱུར་ཅིག་སེམས་ཅན་སུ་གཅིག་ཅིག་ཡང་དེ་ནི་མ་ཐོབ་ཅིག་ཨི་ཟེར་ཏེ་རྒྱལ་པོས་དེ་ཟུག་གི་སྨོན་ལམ་བཏབ་པ་ཟེར་ཀྱག་ཧ་ལ། སྒྱུ་མའི་ནོར་གྱིས་བདག་ལ་དགོས་པ་མེད་ཟེར་ཏེ་འོ་ད་ཨི་མཐོང་སྣང་ཙོགས་སྒྱུ་མ་ཙོགས་ནོར་བུ་ནི་དེ་ནི་ང་དགོས་དོན་མེད། ཡབ་ཀྱི་བཀའ་བཞིན་བདག་ཀྱང་འགྲོ་བར་ཞུ། ཨ་བ་ལེ་བཀའ་སལ་ཁན་ནང་བཞིན་དེ་ནི་ང་ཡང་ཆེན། ཡབ་ཡུམ་ཐམས་ཅད་སྐུ་ཁམས་བཟང་བ་དང་། ཨ་བ་ལེ་ཨ་མ་ལེ་ཉེ་ཞ་ཚང་མ་དེ་ནི་སྐུ་ཁམས་བཟང་པོ་བཞུགས་ས་མཛད། འཁོར་འབངས་ཐམས་ཅད་བདེ་ཞིང་སྐྱིད་པར་ཤོག་འཁོར་དང་འབངས་འཁོར་གཡོག་ཉེ་ཞ་ཚང་མ་བདེ་བ་དང་སྐྱིད་པོ་ཡོང་ཤིག་ཅེས་ཞུས་ཏེ་རྒྱལ་པོའི་སྨོན་ལམ་བཏབ་པ་མཛད་ཀྱག་དེ་ནས་རྒྱལ་པོ་ཡབ་ཡུམ་ལྔ་པོ་རང་གི་ཕོ་བྲང་དུ་བྱོན་ཏེ། དེ་ནས་ཡང་ཁོང་རང་གི་ཕོ་བྲང་གི་ནོར་ལྷག་མ་གང་ཡོད་རྣམས་ཀྱང་སྦྱིན་པར་བཏང་ནས། དུད་འགྲོའི་ཧ་ཤང་ལ་བྱོན་པར་ཆས་པ་དང་། དེ་ནས་ད་རྒྱལ་པོ་དང་ཡུམ་དེ་ནས་ཕྲུ་གུ་ཁོང་ལྔ་ཀ་དེ་ནས་རང་གི་ནང་ང་ཕེབས་ཏེ། དེ་ནས་ནང་ན་ཡོད་མཁན་ནི་ནོར་དང་ཅ་ལག་ཙམ་ཡོད་མཁན་ཚང་མ་ཡང་སྦྱིན་པ་སལ་ལ་མཛད་ཀྱག་དེ་ནས་ཁོང་ད་དུད་འགྲོའི་ཧ་ཤང་ཟེར་ཟེར་ན་བདུད་རྐྱང་ཀ་ཡོད་ཀྱག་པ་ཧ་ལ་ལེ། དེ་ནས་ཧ་ཅང་གི་གྲང་མོ། དེ་ནས་ནགས་མཐོང་ཅེས་དེ་ནས་ཚེར་མང་ལ་སོགས་པ་དེ་རུ་སྐྱིད་པོ་མ་ནི་གཅིག་ཀྱང་མེད་མཁན་ནི་པ། ནགས་བར་དུ་མཐོང་ཅེས་ཟེར་ཅེས་ཡུལ་ཅིག་ཡོད་ཀྱག་དུད་འགྲོའི་ཧ་ཤང་ཟེར་ཀ་ཅིག་དེ་ནས་དེ་བ་སྐྱོད་ཅེས་ལ་དེ་ནས་ཚང་མ་འོ་ད་སྐྱོད་ད་ལ་དེ་ནས་ད་གྲ་སྒྲིག་བཅོས་ཀྱག་རྒྱལ་བློན་འབངས་འཁོར་རྣམས་ཀྱིས་རྫོང་བདའ་བྱས་ཏེ། རྒྱལ་ཕྲན་60་གསེར་གྱི་མདུང་རྩེ་རེ་རེ་ཕུལ། བློན་པོ་30་སྟོང་གི་དངུལ་གྱི་མདུང་རྩེ་རེ་རེ་ཕུལ། འབངས་90000་ས་རྟ་དང་གླང་པོ་ཆེ་ལ་སོགས་པ་མང་པོ་ཕུལ། རྒྱལ་པོའི་ནོར་རྣམས་ཀྱང་སྦྱིན་པར་བཏང་སྟེ། ད་དེ་ནས་ད་རྒྱལ་པོ་སྐྱོད་ཅེས་ཆོས་རང་རྒྱལ་པོའི་འཁོར་དུ་འཁོར་གུན་ནི་དེ་ནས་ད་ཅི་ལོ། གསེར་དང་དངུལ་དང་དེ་ནས་ང་དང་ཅི་ལོ་ད་གླང་པོ་ཆེ་དང་ཚོགས་པ་དེ་ནས་མ་མང་པོ་ཞིག་དེ་ནས་ཡོན་ཚང་མ་ཕུལ་ལ་མཛད་ཀྱག་རྒྱལ་པོ། དེ་ནས་དེ་ཚང་མ་དེ་ཕུལ་མཁན་ཚང་མ་རྒྱལ་པོའི་སྦྱིན་པ་བཏང་སྟེ། ཕྱག་ན་ནོར་གཅིག་ཀྱང་མེད་པ་བྱས་ནས་མན་དེ་བཟང་མོ་ལ་སྨྲས་པ། དེ་ནས་རྒྱལ་པོ་ཁོ་རང་ལ་ནོར་གཅིག་གཅིག་ཁོ་རང་མེད་མཁན་མཛད་དེ་དེ་ནས་ད་ཁོང་གི་ལྕམ་མ་མན་དེ་བཟང་མོ་ཨི་ཟུག་མ་ཀྱག་བཟང་མོ་ཁྱོད་ནི་ང་ལ་ཉན་པར་གྱིས། བཟང་མོ་ད་ཁྱོད་རང་ང་ཉོན་ཅིག་ང་ནི་ཡབ་ཀྱི་བཀའ་བཞིན་ཧ་ཤང་རི་ལ་འགྲོ། ང་ཨ་བ་ལེ་མོལ་མཁན་ནང་བཞིན་དེ་ནི་ཧ་ཤང་ངི་རིའི་ཆ་ཅེས་ཡིན། ཡུལ་ཕྱོགས་པདྨ་ཅན་དེ་ཡབ་ཀྱི་ཕོ་བྲང་དུ། པདྨ་ཅན་ནི་ཕོ་བྲང་ང་དེ་ནི་ཨ་བ་ལེའི་ཕོ་བྲང་དེ་རུ་ཁྱོད་རང་མ་བུ་བཞི་པོ་དེར་ལོག་ལ། དེ་ནི་ཁྱོད་རང་ཨ་མ་དང་ཕྲུ་གུ་ཚང་ཀ་དེ་ནི་ཨ་བ་ལེའི་ཕོ་བྲང་ང་འདུག་བདེ་བར་སྡོད་ཅིང་སྙིང་གྲོགས་དམ་པའི་ཚོགས། བདེ་མོ་ཡིན་ནོག་སྐྱིད་པོ་བཅོས་ཏེ་བཞུགས། དེ་ནི་ངའི་སྙིང་གི་གྲོགས་པོ་ཧ་ལ་ཉེ་ཞ་གུན་ཟེར་དོ། ལོ་ནི་12་བར་དུ་ཁམས་བཟང་ཞིང་། ལོ་12་ཚོགས་པ་ཉེ་ཞ་ཚང་མ་སྐུ་ཁམས་བཟང་པོ་བཞུགས་ས་མཛད། བདག་ཀྱང་ཁྱོད་ཅག་མ་བུ་བཞི་དང་། འབངས་འཁོར་བཅས་ཁྲིད་པར་སྨོན་ནོ། བདེ་བར་བཞུགས་ཤིག་ཨང་། བདག་ཀྱང་ཁྱེད་ཅག་མ་བུ་བཞི་དང་འབངས་འཁོར་བཅས་ཁྲིད་པར་སྨོན་ནོ། བདེ་བར་བཞུགས་ཤིག་ཨང་། དེ་ནས་ང་ཡང་དེ་ནས་ལོ་12་སི་སྟིང་ན་ངའི་ཉེ་ཞ་ཕྲུ་གུ་ཚང་ཀ་དང་ཉེ་ཞ་ཚང་མ་དང་ཡང་དེ་ནས་ཐུག་ཅེས་སི་དེ་ནས་ངའི་སྨོན་ལམ་ཡིན་ཟེར་ཏེ་དེ་ཚགས་པ་ང་བདེ་མོ་ལུས་ཅེས་སི་དེ་ནས་སྨོན་ལམ་ཡིན་ཅེས་གསུངས་པ་དེ་ཟུག་མོལ་ལ་མཛད་ཀྱག་དེ་ནས་མན་དེ་བཟང་མོ་རྒྱལ་པོ་ལ་ཕྱག་འཚལ་ཏེ་ཞུས་པ། དེ་ནས་ཁོང་ཡུམ་མེ་དེ་ནས་རྒྱལ་པོ་ལ་ཕྱག་འཚལ་ཏེ་ཨི་ཟུག་མོལ་ལ་མཛད་ཀྱག་རྒྱལ་པོ་དམ་པ་ཁྱེད་དང་བདག་བྲལ་ན། ངའི་རྒྱལ་པོ་གཅིག་གཅིག་ཉེ་རང་དང་ང་དེ་ནས་བྲལ་ན་ནི། པདྨ་ཅན་དུ་ལོག་པ་ངས་ཕོད་དམ། ང་པདྨ་ཅན་ནི་ཕོ་བྲང་ལ་ལོག་སྟེ་ཆ་ཅེས་ང་ཕོད་ཅེས་མེད་ར། རྒྱལ་པོ་ཁྱེད་ནི་ཧ་ཤང་རི་ལ་བྱོན། རྒྱལ་པོ་ཁྱེད་རང་ཧ་ཤང་རི་ལ་ཆ་ན། བདག་ཅག་མ་བུ་སྡོད་པ་ག་ལ་ཕོད། ང་ཅག་ཨ་མ་ཕྲུ་གུ་ཚང་ཀ་འདུག་ཅེས་ཀ་ནས་ཕོད་དེ། སྐྱིད་དུས་གྲོགས་དང་སྡུག་དུས་བྲལ་ཕོད་དམ། འོ་ད་སྐྱིད་པའི་དུས་ལ་ང་དང་མཉམ་པོ་ཡོད་ན། དེ་ནས་སྡུག་བསྔལ་ཡོང་བའི་དུས་ལ་ང་དང་བྲལ་ཕོད་ཅེས་རག་ག་སེམས་ཀྱིས་མི་ཕོད། ཡིད་ཀྱིས་ག་ལ་ཕོད། སེམས་མི་ཕོད་ད་མེད་རག་ཡིད་དེ་ད་ཀ་ནས་ཕོད་ད་ནོག་ཁྱེད་ཅག་བྱོན་སར་མ་བུ་ཁྲིད་པར་ཞུ། ཉེ་རང་ག་རུ་ཆ་ན་ང་ཅག་ཨ་མ་ཕྲུ་གུ་ཚང་རང་དེ་ནས་ཁྲིད་དེ་ཁྱེར་ཟེར་ཏེ། ཞུ་མཛད་ཀྱག་ཡུམ་མི་ཧ་ལ་ལེ། དེ་ནས་ཡང་རྒྱལ་བུས་གསུངས་པ་ཡང་རྒྱལ་བུས་ཨི་ཟུག་མོལ་ལ་མཛད་ཀྱག། བཟང་མོ་ཁྱོད་ནི་འདི་སྐད་མ་ཟེར་ཅིག། བཟང་མོ་ཉེ་རང་ཨི་ཟུག་མོལ་ལ་མ་མཛད། དགའ་བའི་ཡུལ་ཕྱོགས་སྐྱིད་པའི་ཕ་ཡུལ་ན། ཨི་ཟུག་སྐྱིད་པོ་ཨ་བ་ལེ་ཡུལ་སྐྱིད་པོ་ཨི་རུ། གྲོས་ཀྱི་དྲི་ས་ཡབ་ཡུམ་གཉིས་པོ་ཡོད། དེ་ནས་ཉེ་ཞ་ཡ་ཏོ་ཨ་བ་ལང་ཨ་མ་ལེ་ཡོད། སེམས་ཀྱི་ལྟ་ཚུལ་ལྕམ་སྲིང་འདི་གསུམ་ཡོད། སེམས་མི་ཕི་སེམས་སྡུག་བསྔལ་ཡོང་ན་དེ་ནས་ཕྲུ་གུ་ཚང་ཀ་ཡོད། འཇིག་རྟེན་ལ་ནི་བྲན་གཡོག་ཕོ་མོ་བྱེད། འཇིག་རྟེན་ནི་ལས་ང་དང་ཨི་རྒྱལ་པོའི་ལས་ཚང་མ་ནི་དེ་ནས་ང་དང་གཡོག་པོ་བུ་ཚ་བུ་མོ་བོ་ནས་བཅོ་འ་ནོག། རང་ཡིད་མཐུན་པའི་མི་དང་འགྲོགས་པ་མཆོག། ཉེ་རང་ཡིད་མཐུན་པའི་སེམས་མཐུན་མཁན་ནི་མི་དང་མཉམ་པོ་དེ་ནས་མཛའ་བོ་ངོ་ཤེས་བཅོ་ན་འགྲིག། འོ་ད། པཉྩ་ལི་དང་པདྨའི་གདན་སྟེང་དུ། ལོགས་ན་རོ་མཆོག་བརྒྱད་ལྡན་གསོལ་བ་མཆོག། འོ་ད་པཉྩ་ལི་དང་མེ་ཏོག་པདྨའི་གདན་ནི་སྟེང་ང་བཞུགས་ཏེ་དེ་ནས་ཉེ་རང་སྐྱིད་པོ་བཅོས་ཏེ་ལྟོགས་ན་དེ་ནས་ང་དང་འདོན་ཐང་རྒྱས་པ་རྒྱས་པ་ཅི་འདོན་ན་དེ་ཚང་མ་འདོན་ཏེ་བཞུགས། སྐོམ་ན་བདུད་རྩིའི་ཆུ་རྒྱུན་འཐུང་བ་མཆོག། དེ་ནས་སྐོམ་ན་བདུད་རྩིའི་ཆུ་ཅི་འདོན་ནི་མཚམས་ན་ཉེ་རང་འདོན་ཆོག་ཅེས་ཨིན་ནོག། ནང་སེམས་སྐྱོ་ན་གླུ་དང་གར་ལ་སོགས། སེམས་སྐྱོ་མོ་ཆ་ན་དེ་ནས་ང་དང་རྒྱལ་པོའི་ཕོ་བྲང་ང་གླུ་དང་གར་དང་གར་མང་པོ་ཡོད་ཀྱག། དེ་ཚང་མས་ང་དང་ཅི་ག་ཅོ་ཅེས་ནོག་ཉེ་རང་ཧ་ལ་ལེ། དུད་དྲི་ཧ་ཤང་ཀེམ་ཀེམ་དེ་ལ་ནི། དུད་དྲི་ཧ་ཤང་ཀེམ་ཀེམ་ཟེར་ས་ཆ་ན་ནི། ལྟོགས་དུས་ཤིང་ཏོག་སྐོམ་དུས་ཆུ་ལ་མེད། ལྟོགས་ན་ཤིང་ཏོག་ཞིག་ཐོབ་ན་མ་ནི་ཧ་ལ་ལེ། དེ་ནས་སྐོམ་ན་ཆུའང་མེད་ཀྱག། དེ་ནས་ཟ་ཅེས་སང་མེད་ཀྱག། ཤིང་ལོ་ཡི་གོས་གོན་གདན་དུ་རྩྭ་ལ་མེད། ད་ཤིང་གི་ལོ་མ་གོན་ཅེས་མ་ནི་དེ་ནས་སྟན་ལ་བཏིང་ཅེས་ལ་རྩྭ་མ་ནི་དེ་ཟུག་མ་ནི་ཅང་མེད་ཀྱག། སྐྱོ་བའི་གྲོགས་ནི་བྱ་དང་རི་དྭགས་ཡིན། དེ་ནས་སེམས་སྐྱོ་བ་ཆ་ན་ནི་དེ་ག་ཡི་ང་དང་ཡ་ཏོ་མཛའ་བོ་ཙོགས་ནི་དེ་ནས་བྱ་བྱིའུ་དང་རི་དྭགས་མ་ནི་མེད། ཉིན་མོ་མི་མེད་མཚན་མོ་འདྲེ་སོགས་དང་། ཉི་མའི་ནང་མི་གཅིག་ཀྱང་མེད་ཀྱག། མཚན་ལ་ནི་དེ་ག་འདྲེ་ལྷ་འདྲེ་ལ་སོགས་པ་དེ་ནི་གནོད་སྐྱེལ་མཁན་མ་མང་པོ་ཡོང་ང་ནོག། དེ་ནི་ཤིན་ཏུ་འཇིགས་པ་ཆེ་བས་ན། ད་དེ་རུ་ཆ་ན་ནི་མ་འཇིགས་རི་ཧྲན་ཏེ་ཡོད་ཀྱག། ཉིན་མཚན་མེད་པ་ཁ་ཆར་རྒྱུན་དུ་འབབ། ཉིན་དང་མཚན་མེད་པ་ཁ་དང་ཆར་པ་མང་པོ་འབབ་བ་ནོག། ཁྱེད་ཀྱིས་དེ་རུ་ཚུགས་པའི་ས་མེད་ད། དེ་ནི་ཉེ་ཞ་ཚང་མ་དེ་ཀ་དེ་ནི་འདུག་ཉན་ཅེས་མ་ཁག་པོ་ཨིན་ནོག། འདུག་ཉན་ན་མ་ནོག། ཕོ་བྲང་འདིར་སྡོད་བདག་ཀྱང་མྱུར་དུ་ཡོང་། དེ་ནི་ཉེ་ཞ་ཚང་མ་ཕོ་བྲང་ཨི་ཀ་བཞུགས་ས་མཛད། དེ་ནི་ངའང་དེ་ནི་མགྱོགས་པ་ལོག་སྟེ་ཡོང་ངིན་ཞེས་གསུངས་པ་དང་། དེ་ཟུག་མོལ་ལ་མཛད་ཀྱག་ཞུ་ནོག་ཧ་ལ་ལེ། རྒྱལ་བུ་སི། དེ་ནི་ང་མཉམ་པོ་མ་ཡོང་མ་དེ་དེ་ནི་ཁོང་ལྕམ་མ་དེ་ནི་འོ་ད་དེ་ཟུག་མོལ་ལ་མཛད་ཀྱག། དེ་ནི་ཡང་མན་དེ་བཟང་མོ་རྒྱལ་བུ་ཡི་ཕྱག་ན་འཇུས་ཏེ་སྨྲས་པ། དེ་ནི་ཡང་ཡུམ་དེ་ནི་རྒྱལ་བུ་ཡི་ཕྱག་ག་ཐ་མ་མཛད་དེ་ཡང་ཨི་ཟུག་མོལ་ཀྱག། རྒྱལ་བུ་ཁྱོད་ཀྱི་ཕྱག་ཕྱིར་མི་ཁྲིད་ན། དེ་རིང་བཟང་མོ་སྲོག་དང་བྲལ་བར་བྱེད། ང་རྒྱལ་བུ་ཉེ་རང་མཉམ་པོ་ཁྲིད་དེ་མ་ཁྱེར་ན། དེ་ནི་ང་རང་སྲོག་དང་བྲལ་ལ་ཟེར་ཏེ་ཧ་ལ། དེ་བཞིན་མ་མཛད་ཕྱག་ཕྱིར་ཁྲིད་པར་ཞུ། དེ་བས་དེ་ནི་ང་རྒྱལ་བུ་ཉེ་རང་མཉམ་པོ་ང་ཞ་དེ་ནི་ཡུམ་དང་དེ་ནི་སྲས་ཚངས་པ་ཀ་ནས་མེད་དེ་ཁྲིད་དེ་ཁྱེར་མོལ་ལ་རང་མཉམ་པོ། ཡང་རྒྱལ་བུས་གསུངས་པ། ཡང་རྒྱལ་བུས་མན་དེ་བཟང་མོ་ཨི་ཟུག་མོལ་ལ་མཛད་ཀྱག། བཟང་མོ་ཁྱོད་ནི་བདག་ལ་ཉན་པར་གྱིས། བཟང་མོ་ཁྱོད་རང་ང་ཏན་ཏན་ཅོས་སེ་ཉོན། བདག་ནི་སྦྱིན་པ་གཏོང་ལ་དགའ་བ་སྟེ། ང་ནི་སྦྱིན་པ་བཏང་ང་མ་ཐད་པོ་ཞིག་ཨིན་ནོག། སློང་མི་འབྱུང་ན་བུ་དང་ཆུང་མ་སྟེར། འོ་ད་གཏོང་ཟེར་མཁན་ཡོང་ན་ལང་མཁན་ཡོང་ན་དེ་ནི་ཕྲུ་གུ་དང་ཉེ་རང་ངོ་ནང་བཏང་ཅེས་ཆུང་མ་ཉེ་རང་མནའ་མའང་བཏང་ཅེས་ཨིན་ནོག། འདོད་མི་འབྱུང་ན་རང་གི་སྲོག་ཀྱང་སྟེར། འོ་ད་འདོད་དགོས་ཤེས་ཡོད་ན་སུ་ག་ལ་དགོས་ཤེས་ཡོད་ན་ངའི་སྲོག་ཡང་བཏང་ཅེས་ཨིན་ནོག། དེ་དུས་ཁྱོད་ཀྱིས་སྦྱིན་པའི་གེགས་བྱེད་པ། དེ་ཕི་ང་ཉེ་རང་སྦྱིན་པའི་བཏང་ཅེས་སི་ཕི་གེགས་ཡོང་ཅེས་ཨིན་ནོག། ང་ལམ་མ་ཉེ་ཞ་མཉམ་པོ་ཆ་ན་དེ་ནི་ང་གེགས་ཀ་སྦྱིན་པ་བཏང་ཅེས་ལ་བར་ཆད་ཡོང་ཅེས་ཨིན་ནོག། དེ་བས་ཁྱོད་རང་མ་བུ་འདི་རུ་སྡོད། དེ་སང་དེ་ནི་ཁྱོད་ཞ་ཨ་མ་ཕྲུ་གུ་ཚང་ཀ་ཨི་ན་རུ་འདུག་ན་དེ་ནི་དེ་བ་རྒྱལ་ལ་ཨིན་ནོག་ཞུས་ཏེ་དེ་ཟུག་རྒྱལ་བུ་སི་ཧ་ལ་ལེ་ཡུམ་མ་དེ་ནི་ད་ཧ་གོ་སལ་ཏེ་དེ་ཟུག་མོལ་ལ་མཛད་ཀྱག། སོང་པ་སང་ན་ད་དེ་རིང་ཡང་མཚམས་ཙོགས་པོ་ཨི་ཀ་ཞུ་ཨིན། དེ་ནི་ཡང་དུས་སྐབས་མང་པོ་ཞིག་ཆ་ན་དེ་ནི་ང་དང་ཉན་ཅེས་ལའང་འོ་བརྒྱལ་འདུག། དེ་ནི་ང་དང་ཡང་ཨི་ཀ་བཀྲ་ཤིས་དབང་རྒྱལ་ལེ་སི་བི་ཌིའོ་ཞིག་ཡང་ཅོ་མཛད་འདུག། དེ་བོ་ཅོ་ཅེས་ལའང་དེ་ནི་ང་དང་ཡང་འོ་བརྒྱལ་ཞིག་ཡོད་ཅེས་འདུག། སོང་པ་སང་ན་ད་ང་དང་ཨི་ཀ་དུས་ཚོད་པོ་སྐར་མ་14ཡ་15ནང་ཁུག་ག་བོར་ན་དེ་ནི་ཚང་མ་ཉན་ཅེས་དང་དེ་བའང་དེ་ནི་རྒྱས་པ་སྐྱོད་ད་འགྲོ་བསམ། དེ་ནི་ཡང་ཚང་མ་ལ་སྙིང་ཐག་པ་ལ་ཐུགས་རྗེ་ཆེ། ཇུ་ལེ།